ລຸຍ ຊິມາພາລຸຍຄົວ ຄົວກັນເລີຍພີ່ນ້ອງ. ພາເຮັດເມນູຕອກຕິກຕອກ. ເມນູຂຶ້ນຊື່ຂອງເຮົາກໍຄືເຮັດ ກະທຽມນຳເລີຍພີ່ນ້ອງ ກະທຽມນຳ. ຕັ້ງນ້ຳມັນ ລົງກະທຽມເຂົ້າໄປເລີຍ ເພື່ອໃຫ້ຫອມ. ຕາມດ້ວຍສັນຄໍ ສັນຄໍໝູຈາກເຈວານ. ເຈວານເອື້ອຍຮັກເຮົາ ສະໜັບສະໜູນໄປເລີຍ ຕະຫຼາດໂຮງຂັນຄຳ. ມື້ນີ້ເຮົາເຮັດສູດກິນໄດ້ທັງເດັກ ແລະ ຜູ້ໃຫຍ່. ຜັດ ໂຕເດັດຂອງເຮົາກໍຄືເຫັດ. ໃສ່ພະເອກເດັດລົງໄປເລີຍ. ລ້າງນ້ຳສະອາດ ຕອກລົງໄປເລີຍ. ເຄື່ອງປຸງ ຊອດຫອຍ ຊອດຫອຍນາງລົມ. ວ່າຊ່າງເລັກເປັນມືໜຶ່ງການຜັດ ຊີອິ້ວຕາເຫຼືອງ. ໜໍ່ນິດໆ. ຜົງວິເສດໜ້ອຍໆ ບໍ່ໃສ່ຫຼາຍເດີພີ່ນ້ອງ. ນ້ຳຕານ ຂາດບໍ່ໄດ້ນ້ຳຕານ. ການຜັດ ເຮົາຈະຕັດຫວານໜ້ອຍໜຶ່ງ. ກິນກັບເຂົ້າເຈົ້າຮ້ອນໆ ຫຼືວ່າທາງຝັ່ງໄທເພິ່ນເອີ້ນວ່າເຂົ້າສວຍຮ້ອນໆ. ເຕີມນ້ຳໜ້ອຍໜຶ່ງ. ປິດຝາໄວ້ ເອົາມາຫັ່ນຜັກລໍເລີຍ ຜັກລໍເລີຍ ຫັ່ນຈັກປະມານ 2 ນິ້ວ ສອງຂໍ້ມື ແລ້ວແຕ່ມັກ. ບົວຫອມປ້ອມ. ນໄຟລົງ ຈາກໄຟແຮງມາເປັນປານກາງ. ອະລ່ອຍ. ຂາດບໍ່ໄດ້ເລີຍກໍຄືພິກໄທ ພິກໄທເພື່ອຄວາມຫອມ ສະໝຸນໄພ ພິກໄທ. ກ່ອນຈົບກໍຄື ຄັບ ປິດແກັສ. ຈົບພີ່ນ້ອງ ຜັດເຫັດສັນຄໍໝູ. ວັນນີ້ເຮົາມາເຊີນກຳມະການ ກຳມະການນ້ອງຕົ້ນຫອມ ນ້ອງຕົ້ນຫອມຈະຊີມເບິ່ງຄຳແລກ ລຸຍ. ຜັກ ກິນຜັກດ້ວຍ ໂຊ. ເປັນໄງຄັບ ເປັນໄງຄັບ? ສຸດຍອດ. ຖ້າຜູ້ໃດຢາກໃຫ້ພໍ່ເລັກເຮັດຫຍັງ ໂປດຄອມເມັນມາ ຄອມເມັນມາເລີຍ ແລ້ວກໍກົດ ໃຈ ກົດໄລ ແລະກົດ Subscribe ນຳ ຢ່າລືມ LEK ເລັກພາລຸຍ. ບາຍບາຍ.